समस्त को नमस्कार जय जगन्नाथ आउ एक नुआ वीडियो को आमर स्वागत आसी आयुष बेहरा ओडिया ब्लॉग नानी आम आसी पहुँची कहीं मुझे ट्राक्टर पड़गली जो मो हाथटा पकई जाइए मेडिकल जाइए आज नानी खबर शुणी सी बस रे बस एकुटा एकुटा पलि आसी सकाल आम मेडिकल आसला बेलू नानी आसी घर पहुँची शुणिला जो पुतुरा देह खराब पलि आसला नानी कौन कहू कौन करी मोर तो खंडिए बेली पुतुरा मु कौन शुणिला मात्र के बा खाया पिया सब छाड़ी भोर 6टारू दौड़िकी आई आउ किसी किना बिका किसी भी करनी खाली सेमती पिला किसी आनी खाली आई कौन करी मो पुतुरा को देखा पलि आईली मुझे कौन हो मो भाई कहीं एमती कथा है मुझे पलि आली से शुणिकी हाथटा एमती देखो हाथटा एमती बंका पूरा होगा मो भाईर कौन एटा भल पिलाटा एमती हाथटा को बंका करके थोड़ी मेडिकल रू एमआरआई करियो बोली कौन कही करनी तो जीव पुणी आउ थे कर पुणी छाती फाती एराक सब दरज हो पड़ जाइए तो मुह कान सब छेड़ी खत नहीं जाइए बिल को जो धान करते बिल कहले खत अच्छी तो गोबर खत अच्छी तो नहीं ट्राक्टर खंडे होगला आ ट्राक्टर को डाकिकी नहीं जाइए 2 पहर पड़की आसिले एड़ा सब माड़ जाता फुली जाता से समय भिडियो आम करूँ से भिड गुड़ाक आ गोड़ माड़ जो गोड़ ऑपरेशन हो भांगी जाता जो गोड़ ऑपरेशन होता से गोड़ ये जगह भांगी जाए माने रड लगी ये जगह ये जगह भी माड़ होती जगह फुलिकी केड़े जोर फुलता बरफ हरिया घसा घसी कर मेडिसिन घसा कमी काली आसनी जहाँ फ्रेंड्स मान को फ्रेंड्स बहुत खोजुले फ्रेंड्स मान गोटे आउटे नुआ कांदना गोटे शुणी शुणी दियो खुशी मत पचार कौन कांदे आपण मैंने नेक्स्ट वीडियो कहे कहे जे कौ कांदना कांदे नानी आपण मान कौटा भल लगुच आई कांदना उपर नानी गोटे आ गोटे कांदे आउ एबे तो जो कांदना से शिखी से कांदना ही कांदीदेवे आपण मानक नेक्स्ट वीडियो रे कमेंट रे लिखिबे जे कौ कांदनाटा कांदिले से कांदीबे सब्सक्राइबर गोटे करिवे आपण मान तो बहुत बहुत भल पाइबा देउछंती आपण मान तो हमर होछंती गोटे गोटे भगवान आउ कौन आम अधिक कहूँ आपण मैंने महाप्रभु जगन्नाथ आपण मानक सब भलरे रखतु नानी आज तो आपण मानक शुणेबे आ गोटे कांदना से कांदना जो कांदना को आपण मैंने भल पाइबा देउथिले से कांदना आ गोटे आज शुणेबे नानी जो कांदना गोटे शुणे दिया मूल दुब गंठी पाकल हे मो बड़ बो हे तोर पाखे मोर निद्रा पाकल मो बड़ बो हे दुब बड़ुला काकर खाइल मो बड़ बो हे मु तो बढ़ुली अल्यल होइल मो बड़ बो ए दुबकू काकर सहिला नाइल मो बड़ बो ए मोर आंटपण रहिला नाइल मो बड़ बो ए कुह मूल दुब दारू होई बल मो बड़ बो हे मो गोड़ कचड़ा मो फिंगा फपड़ा किए सही बल मो बड़ बो ए दीप जलुथिब रुखा को चाहिल मो बड़ बो ए मो बो कांदिब कोठा को चाहिल मो बड़ बो हे दीप जलुथिले लिभाई देबल
ମୋ ବଡ଼ ବୋଉ ମୋ ବୋଉ କାନ୍ଦିଲେ ବୁଝାଇ ଦବଲ ମୋ ବଡ଼ ବୋଉ ଖରାରେ ବସିଲେ ଛାଇକି ନେବଲ ମୋ ବଡ଼ ବୋଉ ଘରରେ ଉଦ୍ଧାର ତୁମେ କରିବଲ ମୋ ବଡ଼ ବୋଉ। ଶୁଣିଲେ ତ ଆଙ୍କ ଠାରୁ ଗୋଟେ କାନ୍ଦଣା। ଆପଣ ନିଶ୍ଚିତ ଆମ ଭିଡ଼ିଓକୁ ବହୁତ ଭଲ ପାଇବା ଦେଇଥାନ୍ତୁ। ଆମେ ଏମିତି ଆଗକୁ ଆଗକୁ ବହୁତ ଭଲ ଭଲ ଭିଡ଼ିଓ ପକାଉ। ଯେତିକି ଜାଣିଥିଲି ସେତିକି ଗାଇଲି। ମନ ଦୁଃଖ ପିଲାଟାର ଏମିତି ଅବସ୍ଥା ହେଇଛି, ମନଟା ଦୁଃଖ ତ ବେଶୀ ଖୁସି ହେଇପାରୁନି। ତଥାପି ଆପଣମାନଙ୍କୁ ନମସ୍କାର। ଯେତେ ଦୁଃଖରେ ଥିଲେ ବି ସାଗର ମାନେ ହସିବାକୁ ତ ପଡ଼ିବ ନା। ଆଉ ଦୁଃଖରେ ରହିଲେ ଆଉ ରହିଲେ କ'ଣ ହବ? ସମସ୍ତଙ୍କର ଏମିତି ଦୁଃଖ ଅଛି, ଆଉ ସମସ୍ତଙ୍କୁ ଖାଲି ମନ ଦୁଃଖ ଆଉ କ'ଣ କରିବା, ସବୁ ଦୁଃଖ ସୁଖ ଉପରେ ଲାଗି ରହିଛି। ଆଉ କ'ଣ କରିବା? ଆଉ ଏବେ ତ ଯେଉଁ ଖରା ହେଉଛି, ମାନେ ସେପଟେ କେମିତି ଖରା ଏଇନା? ଖରା ପ୍ରବଳ ହେଉଛି। ସେପଟେ ଏମିତି ଖରା ବହୁତ ନା? ଆମର ତ ମାଳ ରହିଛି, ଆମେ ତ ହେଲେ ଟିକେ ଗଛପତ୍ର ଅଛି। ଆମର ତ ସିଆଡ଼େ ଗଛପତ୍ର ବେଶୀ ନାହିଁ। ଗଛପତ୍ର ଟାଙ୍ଗି ଭଳିଆ ନୁହଁ, ଟାଙ୍ଗି ଭଳିଆ ନୁହଁ। ଆଉ କ'ଣ ଯେ ଟାଙ୍ଗି ପୁରା। ହଁ ଟିକେ ଥଣ୍ଡା ପବନ ହେଉଛି। ହଁ ଆମେ ଏପଟେ ଟିକେ ଥଣ୍ଡା ପବନ ହେଉଛି। ଥଣ୍ଡା ହେଉନି ଆଉ କ'ଣ ଥଣ୍ଡା ହେଉଛି ଏପଟେ ଟିକେ। ବହୁତ ଗରମ ହେଉଛି। ଏବେ ଚାଲନ୍ତୁ ବୁଝିନେବା ଆୟୁଷଠୁ କାହିଁକି ଆଜି ଦ୍ୱିପ୍ରହରରେ ଖାଇଲେ ପଖାଳ ଭାତ। ଆଉ ସାନୁ, ମୁଁ ଆୟୁଷ ସାନୁ ଡାକି ଦେଉଛି। ଫ୍ରେଣ୍ଡ ମାନେ ଜାଣିଛନ୍ତି ଆୟୁଷ ନାଁରେ ତୋର ପରିଚିତ। ଆଉ ମୁଁ ତୋତେ ଡାକିଦେଲି ସାନୁ। ଆଉ ଆଜି ପଖାଳ ଖାଇବାକୁ କାହିଁ ଦ୍ୱିପ୍ରହର ମନ ହେଲା? କାହିଁକି ନା ମାନେ ଗରମ ହଉଛି ନା, ଗରମରେ ଆଉ ଏଠି ମାନେ ସବୁ ପ୍ରକାର ଆସିଯାଇଛି, ମାନେ ସବୁ ଥୁଆ ହେଇଛି। ଆଉ ଚୁଙ୍ଗୁଡି ବି ଆଜି ଆସିଥିଲା ନା, ସେଦିନ ପୁରା ଦେଶୀ ଚୁଙ୍ଗୁଡି, ସେଇଥିପାଇଁ ଇଚ୍ଛା ହେଲା ପଖାଳ ଖାଇବାକୁ ନା। ଆଉ ଏଠି ଦେଖିବା ମାନେ ବହୁତ ଜୋର ଗରମ ହଉନି, ଝାଳ ବାହାରୁଛି ଦେଖୁନ ଦେହରୁ କେମିତି। ଆଉ ପଖାଳ ସହିତ ଝାଳ ବହୁଛି ଖାଲି। ପଖାଳ ସହିତ ପୁରା ଛୁଙ୍କ ଦିଆଯାଇଛି। ମାନେ ଗରମରେ ପେଟ ପୁରା ଥଣ୍ଡା ରହିବ ପେଟ, ଆଉ ପଖାଳ ଖାଇଲେ ଗରମ ଦିନେ। ଆଉ ଲେମ୍ବୁ ବି ପଡିଯାଇଛି। ଆଉ ଏଠି କଣ ନା ଛୁଙ୍କ ଦିଆଯାଇଛି। ଛୁଙ୍କ ଦିଆକି ଏବେ ଘାଣ୍ଟି ଦବା ଟିକେ। ଘାଣ୍ଟି ସାରିଲା ପରେ ଛୁଙ୍କ ସବୁ ଆଉ ସବୁ ହେଇଯାଇଛି। ଆଉ ଏବେ ଦେଖିବା। ଆଉ ଏଠି ଦେଖିବେ ବାଇଗଣ ପୋଡା, ଆଉ ଏଠି ପୋଟଳ ବି ଭଜା ହେଇଯାଇଛି। ଆଉ ଏଠି ମାଛ ଭଜା ଦେଖିପାରୁଥିବେ, ପୁରା ଦେଶୀ ମାଛ। ଆଉ ଚୁଙ୍ଗୁଡି ବି ଏଠି ଭଜା ହେଇଯାଇଛି। ଆଉ ପିଆଜ ଏଠି ଚକଟି ଦବା ପିଆଜଟା। ଆଉ ଏଠି ହଉଛି ଦେଖିବେ ତରକାରୀ, ଚିଙ୍ଗୁଡି ତରକାରୀ। ଆଉ ଦେଖିପାରୁଥିବେ। ଆଉ ଟେଷ୍ଟ କରିବା ଚିଙ୍ଗୁଡି ତରକାରୀ। କୋଉଟା ଟେଷ୍ଟ କଲ? ତରକାରୀଟା କଣଟା ଭଲ ଲାଗୁଛି? ତରକାରୀ ଭଲ ଲାଗୁଛି ନା ତରକାରୀଟା ବୋଧେ ବହୁତ ଟେଷ୍ଟ ହେଇଛି। ଆଉ ପିଆଜଟା ତ ଟେଷ୍ଟ ଲାଗିବ ନା। ମାଛ ଖାଇବା ଟିକେ ଛଡେଇକି ଦେଖିବା। ସବୁ ଭଲ ଲାଗିବ। ଭଲ ଲାଗୁଛି? କ'ଣ ତା ଦେହରେ ଭଲ ଲାଗୁଛି? ଆଉ ଗୋଟେ ଜିନିଷ ହେଇଥିଲା ଖାଇଲୁନୁ? ସନ୍ତୁଳା। ସାଧାରେ ସନ୍ତୁଳା। ସନ୍ତୁଳା ଆଜି ଆମେ ଖାଇବୁ। ଆଉ ଆୟୁଷ ଏଠି କ'ଣ ଖାଉଛି ଏବେ ସନ୍ଧ୍ୟାବେଳେ? ଏଠି ଖାଉଛି ମାନେ ଚୁଡ଼ା ଉପମା। ଚୁଡ଼ା ଉପମା? ହଁ, ସବୁବେଳେ ଜାଣିଛନ୍ତି ସୁଜି ଉପମା ଖାଆନ୍ତି ମାନେ ସମସ୍ତେ, ଆଜି କିନ୍ତୁ ମୁଁ ଚୁଡ଼ା ଉପମା ଖାଉଛି। ଚୁଡ଼ା ଉପମା ଆଜି କରୁଛୁ। ଦେଖିବା ଟିକେ ଫ୍ରେଣ୍ଡସ୍ କେମିତି ଦେଖାଉଛି ଏବେ। ଆଉ ଦେଖିବା ଏବେ ଖାଇବା ଏବେ ଟେଷ୍ଟ କରିବା। କେମିତି ଲାଗୁଛି? ବହୁତ ଟେଷ୍ଟି। ଟେଷ୍ଟ ଲାଗୁଛି। ତାକୁ ଟେଷ୍ଟ ଲାଗୁଛି ଏବେ ଆୟୁଷକୁ। ଚୁଡ଼ା ଉପମା ଖାଉଛି। ଆଉ ଏଠି କ'ଣ ମା ହାତରେ କରୁଛି କି ତ? ଆଉ ଆୟୁଷଟା ଏବେ ଏଠି ଖାଉଛି। ମୁଁ ବି ଚାଖିବି ଲାଗିବ। ସେ ପଳେଇଲା ସାନୁ ଚିଙ୍ଗି ତ ଖାଉନି।
ମାଛ ନେବୁ ମାଛ ଏଇଠି ଶୁଣୁ ମାଛ ନେବୁ ସେ ଟ୍ୟାପ୍ଟା ଖୋଲିଦେ। ନନ୍ଦୁ ମାଛ ନେବୁ ଲୋ ଏ ଗଲା ଭାଗ୍ୟରା ଏ ନନ୍ଦୁ ଆସୁନୁ ଶୁଣିଲା ଖାଇବୁ। ହଁ ଆଉ ମୁଁ ଯାଉଛି ଟିକେ କିଛି ଖାଇଦେବି ତାପରେ ସାନ ଯାଇ ପାଠ ପଢ଼ିବ।